ཞི་བའི་བཀྲ་ཤིས་རྒྱལ་མཚན། ཟིན་དཱ་བཱད། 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 ཞི་བའི་འཇམ་དབྱངས། भारतीय जनता पार्टी जिंदाबाद। अब की बार 400 पार। अब की बार 400 पार। फिर एक बार मोदी सरकार। फिर एक बार मोदी सरकार। भारत माता की जय। भारत माता की जय। भारत माता की जय। काशी साहब आगे बढ़ो। हम तुम्हारे साथ हैं। काशी साहब आगे बढ़ो। हम तुम्हारे साथ हैं। जेटी साहब आगे बढ़ो। हम तुम्हारे साथ हैं। जेटी साहब आगे बढ़ो। हम तुम्हारे साथ हैं। जीतेगा। काशी जलसा जीतेगा। काशी जलसा आगे बढ़ो। भारतीय जनता पार्टी जिंदाबाद। भारतीय जनता पार्टी जिंदाबाद। भारतीय जनता पार्टी जिंदाबाद। श्री टाशी ग्यालत्सेन जिंदाबाद। श्री जामयांग नामग्याल जिंदाबाद। ཀ་བཞུགས་མཁན་ང་ཏང་ BJP state president ཀ་ཕུན་ཚོགས་ལེ། ཌིས་ཊྲིཀ་གི་པྲེ་སི་ཌེནཊ་ཀ་བཀྲ་ཤིས་རྒྱལ་མཚན་ཁ་ཆུ་ལེ། སི་ཊེཊ་ནང་ཌིས་ཊྲིཀ་གི་ཨེག་ཛི་ཀིའུ་ཊིབ་མེམ་བར་ལྷན་རྒྱས། ཏེ་ནེ་སེ་ཀྲེ་ཊ་རི་ཨོར་ག་ནའི་ཟེ་ཤན་ཨ་ཤོག་སྐུ་མདུན། ས་ཏིཤ་ཤར་མ་ཇི། ཏེ་ནེ་མེ་ལ་མོར་ཅའི་པྲེ་སི་ཌེནཊ་སོགས་པའི་ཨེག་ཛི་ཀིའུ་ཊིབ་མེམ་བར་ལྷན་རྒྱས། ཀའུན་སི་ལར་ལྷན་རྒྱས། ཡུ་ཝ་མོར་ཅའི་པྲེ་སི་ཌེནཊ་སོགས་པའི་ཨེག་ཛི་ཀིའུ་ཊིབ་དང་མེམ་བར། कारगिल में भी मुझे पूरा उम्मीद है हमारे लोग जो है आगे बढ़ के जो है मुझे सपोर्ट करेंगे। मैंने इस 3 साल जब मैं काउंसिल के चेयरमैन था तो लेह में हमारे इरिस्पेक्टिव ऑफ हमारे लेह इसलिए सेल्फ एस्पिरेशन जो है वो लास्ट में ही आता है। हमने देश को आगे बढ़ाना है, लद्दाख को आगे बढ़ाना है, सीमा सुरक्षा करना है और लद्दाख के भविष्य को सुरक्षित करने के लिए, मजबूत करने के लिए हम बड़े लक्ष्य लेके, बड़े विजन लेके आज यहाँ से टाशी ग्यलसन जी के नाम से भारतीय जनता पार्टी के कैंपेन में हम जुड़े हैं। ནང་ཙམ་ཞིག་ཡར་རྒྱས་པོ་དེ་རིང་འགྲུབ་སྟེ་ང་ཏང་ཚང་མ་ཐུགས་རྒྱུས་ཡིན་ནོག་ཇུ། དེ་ན་ཙོགས་ལ་ཉལ་བ་ཅན་ཉམ་ཆུང་གུན་ནི་ཕྱག་ལས་ཚང་མ་དེ་རིང་འགྲུབ་སྟེ་ཡོད་ན་ཨིན་ན་འུ་སྐྱོང་ས་ཅན་གུན་ནི་སྐུ་དྲིན་ལ་དེ་རིང་ང་ཏང་ལ་དྭགས་སི་ནང་མ་ནེ་ཚར་ཏེ་མི་ཆ་སེ་འུ་སྐྱོང་ཨ་ཟུག་དེ་རིང་ང་ཏང་ཕྱག་ལས་གུན་འགྲུབ་སྟེ་ཡོད་ཇུ། ངས་དེ་ནེ་ཨིན་ན་ན་མཉམ་པོ་མ་མང་པོ་ཞིག་ཆ་མ་བཅུག་ག་དེ་ནེ་ངས་ཡང་སྐྱར་ཉེ་ཞ་ཚང་མ་ལ་ཡང་སྐྱར། དེ་ནེ་དེ་རིང་ངི་ཀ་སྐྱོད་མཁན་ནི་ཡུལ་ཚོ་ཡུལ་ནེ་ཨ་ཅེ་ནོ་མོ་ཨ་ཞང་ཨ་མེ་ཚང་མ་ལ་ངས་ཚང་མའི་སང་ང་ལ་དང་ཐུགས་རྗེ་ཆེ་བཀའ་དྲིན་ཆེ་ཡི་ཙམ་ཞིག་མི་མང་འདུ། कार्यकर्ता के रूप में जिसके साथ काम करने का मौका भी मिला, उसे हाथ पकड़कर उसे चलाया भी। लेकिन आज जैसे मैंने पहले कहा कि मेरे साथ आए श्री सतीश सत शर्मा जी, श्री विक्रम रंधावा जी, यहाँ पार्टी के स्टेट के सभी सीनियर कार्यकर्ता, vice presidents, secretaries, general secretaries, spokes person, हमारे जिला के अध्यक्ष, जिला के सभी कार्यकर्ता, मंडलों के अध्यक्ष, मंडलों के सभी कार्यकर्ता, महिला, अभी दो नेताओं के आप भाषण सुनने वाले हैं। वो नेता आपको विस्तार से बात बताएंगे, उसको हम सुनेंगे। लेकिन मैं कुछ काम की बात आपसे शेयर करना चाहता हूं। आज 3 तारीख है, 20 तारीख को पांचवें फेज में हमारा चुनाव है। कुल मिलाकर 18 तारीख तक हम चुनाव का प्रचार कर सकते हैं। हमारे पास 15 दिन बचे हैं। इन 15 दिनों में पार्टी ने कहा है, हमको बूथ को विजय करना है। हम कहते हैं कि बूथ जीता तो चुनाव जीता। नरेंद्र मोदी སྐུ་མདུན་ནི་དབུ་བཞུགས་སི་ནང་ཏང་ཁེ་ཏང་ཉན་ཅེས་ཨིན་ནོག། སਹི་ཟེར་ཏེ་ནོག་ག་ག་ལད་ཟེར་ཏེ་ནོག། ཕྱག་མ་ལྷངས་ཏེ་ཤེད་དང་མོལ་ལ་མཛད། སਹི་ཟེར་ཏེ་ནོག་ག་མེ་ནོག་ལེ། ཏེ་ནེ་ཏེ་བྷ་ར་ཏི་ཡ་ཇན་ཏ་པར་ཊིས་གལ་ཏེ་ཡར་རྒྱས་གོང་འཕེལ་ནང་སྲུང་སྐྱོབ་པོ་ཏང་ངད་ན་སུས་ཏང་ཅེས་ཨིན་ནོག། ཕྱག་གཉིས་ཀ་ལྷངས་ཏེ་ཤེད་དང་མོལ་ལ་མཛད། སུས་ཏང་ཅེས་ཨིན་ནོག། ཀི་ཀི་སོ་སོ། ཀི་ཀི་སོ་སོ། བྷ་ར་ཏི་ཡ་ཇན་ཏ་པར་ཊི། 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 གར་སྟེགས་སི་ཀ་བཞུགས་ཏེ་ཡོད་མཁན་དེ་རིང་ང་ཏང་ཚང་མའི་རྩ་ཅན་ལི་ཌར་མ་ཡང་ནང་ཌའི་ན་མིག་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན། བྷ་ར་ཏི་ཡ་ཇན་ཏ་པར་ཊི་སི་ཊེཊ་པྲེ་སི་ཌེནཊ་ཕུན་ཚོགས་བསྟན་འཛིན་སཱབ། ཏེ་ན་ཙོགས་ལ་ང་ཏང་ཇམ་མུ་ནེ་སྐྱོད་ཡོད་མཁན་ནི་ང་ཏང་སྐུ་མགྲོན་པ་ཨ་ཤོག་ཀོལ་ཇི་གཙོས་པའི་ཏེ་ནེ་ང་ཏང་སད་ཤར་མ་ཇི། ཏེ་ན་ཙོགས་ལ་བི་ཀྲམ་རན་དྷ་ཝ་ཇི། ཡང་ཏེ་ནེ་དེ་རིང་གར་སྟེགས་སི་ཀ་བཞུགས་ཏེ་ཡོད་མཁན་ནི་ང་ཏང་ལེ་ནང་ནུབ་ར་གཉིས་ཀའི་ཌིས་ཊྲིཀ་པྲེ་སི་ཌེནཊ། ཏེ་ན་ཙོགས་ལ་སི་ཊེཊ་མ་ཧི་ལ་མོར་ཅའི་ པྲེ་སི་ཌེནྜ་དང་ང་ཏང་ཌིས་ཊྲིཀ་གི་མ་ཧི་ལ་མོར་ཅའི་པྲེ་སི་ཌེནྜ། ཏེ་ན་ཙོགས་ལ་སི་ཊེཊ་ཇེ་ནེ་རལ་སེཀ་ཊ་རི་བྷ་ར་ཏི་ཡ་ཇན་ཏ་པར་ཊི་རིན་ཅན་ང་ཏང་ལས་བྱེད་པ་ལྷན་རྒྱས་ཚང་མ་ལ་སྙིང་ཐག་པ་ནེ་ཇུ་ཐུགས་རྗེ་ཆེ། ཚང་མའི་སང་སྔུན་ལ་ངའི Honorable Member of Parliament སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ལ་ངས་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཡིན། དེ་རིང་undisputedly ཉེ་རང་ང་ཞའི་ལི་ཌར་ཨིན། འི་ཀ་ནེ་ཕར་ལ་དེ་རིང་ངས་འཇམ་དབྱངས་སབ་ངས་ཉེ་རང་ལུ་ཁེལ་ཕུལ་ཨིན། ཀ་ལམ་བོ་ཀ་ལས་གུན་ཉེ་རང་ཐེ་རེལ་ལ་བོར་ཏེ་ཡོད། ཏེ་ལས་པོ་འི་ཀ་ནེ་ཕར་ལ་ངས་སྐེ་རགས་ཆགས་བསྡམས་ཏེ་ངས་ཏེ་གུན་ཚང་མ་སྒྲུབ་ཅུག་ཨིན་ཞུས་ཏེ། དེ་རིང་མང་པོས་བརྩོན་འགྲུས་མཛད། འི་གཉིས་ཀ་བེ་ཤིག་ཟེར་ཏེ། མི་འདྲ་མི་འདྲ་ང་ཏང་བརྩོན་འགྲུས་མཛད་ཁན་ནང་ཡོངས། མ་གར་ང་ཞ་རང་གཉིས་ཀ་རྒྱུས་ཨིན་ནོག། ང་ཞ་གཉིས་ཀ་ཨིན་སེ་པ་རེ་བལ་ཞུ་ན་མ་ནེ་དཔེ་མི་ཉན་ཅེས། ཏེ་ཙོགས་ང་ཞ་གཉིས་ཀ་ཅིག་ཅིག་ཨིན། ཏེ་ནང་ནེའང་ཚང་མའི་སང་ཁག་ཅན་པོ་དེ་རིང་ང་བདེན་པ་རང་མ་ཧྲན་ཏེ་སེམས་མ་ཐད་པོ་རག་ལེ། བྷ་ར་ཏི་ཡ་ཇན་ཏ་པར་ཊི་ནང་ང་ཙམ་ཞིག་ཕྱག་ལས་མཛད་ཁན་ཡོད། བདེན་པའི་ཟེར་ར་མ་བཟང་པོ་འདུག་ཞུ། དེ་རིང་ང་ནང་འཇམ་དབྱངས་སབ་བི་མདུན་ལ་ཙམ་ཞིག་ང་ཏང་ཝར་ཀར་བཞུགས་ཏེ་ཡོད་པིན། ཙམ་ཞིག་ང་ཏང་ཀོ་སེ་ཀ་བཞུགས་ཁན་ཨིན་འགྲོ་ཡ་ང་ཏང་ཀོ་སེ་ཀ་མ་བཞུགས་ཁན་ཙམ་ཞིག་ཝར་ཀར་ང་ཏང་སི་ནི་ཡར་རྒན་པ་སོ་སོ་ང་ཏང་ཇུ་ནི་ཡར་ང་ཏང་ཡུ་བ་མོར་ཅེ་ཚུགས་པ་ཚང་མས་བདེན་པ་རང་ཟེར་ཏེ་ཚང་མས་ཀུན་སློང་བཟང་པོ་ནང་མཉམ་པོ་ཚང་ངིན་ཅིག་ཅོས་ཏེ་ཏེ་ན་རང་ཅོལ་འདུག་པིན། འི་གཉིས་ཀ་ཅིག་ཆ་ཤིག་ཟེར་ཏེ་ཡ། དེ་རིང་ངེ་ཞ་ཚང་མ་ཧྲན་ཏེ་ཡོད་ཅེས་པའི་བཞག་སྟེ་ངེ་ཞ་ཚང་མ་ཅིག་ཅིག་ཡོད་ཅེས་པའི་ངེ་ཞ་ཚང་མས་འི་ནང་པོ་མ་ཞིག་ཤིག་ཟེར་ཏེ་གསོལ་བ་སྨོན་ལམ་བཏབ་ཁན་པའི་སྐུ་དྲིན་ལ་ཤིག་ཅུག་ཅེས་སི་བརྩོན་འགྲུས་མཛད་ཁན་གུན་ན་དེ་རིང་ཡོད་ཤིག་མ་ཡིན་ན་ཡིན་ཟེར་ཏེ་ཡ་ལེ། ངས་དེ་རིང་ཏེའོ་ཞུ་ཅེས་ཨིན། དང་ལ་དྭགས་ལ་ཡུ་ནི་ཡན་ཊེ་རི་ཊོ་རི་ཚད་ཐོབ་པ་ནེ་ཕར་ལ་ཙམ་ཞིག་བི་ཇེ་པི་ནང་ཁུག་ག་ཕྱག་ལས་མཛད་ཁན་གུན་ཡོད། Honorable Member of Parliament སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་གཙོས་པའི་ཀའུན་སིལ་ལི་ནང་ང་ང་ཞའི་ཐོབ་པ། ཏེ་ན་ཙོགས་ལ་བི་ཇེ་པི་ནང་ང་གོ་ས་སོ་སོའི་ཀ་བཞུགས་ཏེ་ཡོད་ཁན་ནི་དབུ་ཁྲིད་པ་ལྷན་རྒྱས་དང་ང་ཏང་ཙམ་ཞིག་ང་ཏང་བི་ཇེ་པི་ཀ་རི་ཡ་ཀར་ཏ་ཡོད། ང་ཏང་མན་ཌལ་ནེ་གཙོས་པའི་ཙམ་ཞིག་ང་ཏང་བི་ཇེ་པི་ལེ་ནང་ཀར་གིལ་གཉིས་ཀའི་ནང་ཡོད། ཚང་མ་ལོགས་ཏེ་མཚན་ཉིན་གཅིག་ཅོས་ཏེ་ལས་ཅོས་ཏེ་ཡ་ལེ། འི་ཡུ་ཊི་སོ་མ་བཞེངས་ཅེས་ལ། འོ་ཏེ་ནང་ནེའང་དམིགས་བསལ་ལེ་ང་ཞ་ཙོགས་ཀའུན་ཀོ་སེ་ཀ་འདུག་སྟེ་དེ་རིང་མི་མང་ལ་ཞབས་ཕྱི་ཞུ་ཅེས་སི་སྐབས་ཐོབ་སྟེ་ཡོད་ན། ངེ་ཞ་ཙོགས་ཝར་ཀར་གུན་ངོམས་ཏེ་ངེ་ཞའི་ཕྱག་ལས་མཛད་ཁན་གུན་ན་གཟིགས་ཏེ་ང་ཞ་ཚང་མའང་མཚན་ཉིན་གཅིག་ཅོས་ཏེ་མི་མང་ལ་དེ་རིང་ཞབས་ཕྱི་ཞུས་པིན་ཡ་ལེ། ཏ་ཀི་འི་རིན་ཅན་ཝར་ཀར་གུན་མགོ་ཐུལ་ལ་ཕབས་ཏེ་འགྲུལ་མ་དགོས་ས་མགོ་བཏགས་ཏེ་འགྲུལ་དགོས་སེན་ཟེར་ཏེ་ལེ། ཏེ་ན་ནང་བཞིན་དང་བུད་ཁན་ནི་ཞག་གུན་ནི་ནང་ང་ཞའི་ཉི་མའི་ཛ་ར་མེད་ད་ང་ཞ་ཚང་མ་ཅིག་ཅིག་ཀྲོག་ཀྲོག་སོང་སྟེ་ལ་དྭགས་སི་མི་མང་ལ་ཞབས་ཕྱི་ཞུས་ཏེ་ལེ། ཡོང་ཅེས་ཤ་ནེ་དུས་གུན་ནི་ནང་ཁུག་གང་ཅིག་ཅིག་ཀྲོག་ཀྲོག་སོང་སྟེ་འི་ལ་དྭགས་པོ་རྒྱལ་སྲས་བ་ཀུ་ལ་རིན་པོ་ཆེ་སྐུ་མདུན་ནི་སྐུ་གཤེགས་ཀ་ཉིན་ལམ་ཉོ་ཏེ་ཉིན་ལམ་གུན་ནི་ཀ་ཌན་ཌ་ལེབ་ཅུག་ཅན་ཟེར་ཁན་པོ་ངེ་ཞ་ཚང་མ་ལ་ཞུ་ཅེས་ཨིན་ཡ་ལེ། ཉིན་ལམ་ཕེད་པོ་ང་ཏང་སྒྲུབ་སྟེ་ཡོད་དེ་ནོག་ལེ། ང་ཏང་ལ་དྭགས་ལ་ སོ་སོ། ཀི་ཀི་སོ་སོ། ཀི་ཀི་སོ་སོ། བྷ་རད་མ་ཏཱ་ཀི། འི་ཚོགས་ཐེངས་པའི་ནང་ང་སྤྱིར་བཏང་ནེ་ང་ཏང་འཇིག་རྟེན་ནི་སྲིད་ཆོས་གཅིག་པོ་མན་པ་ལ། ངས་དུས་རྒྱུན་དུ་ཞུ་བ་འདིར་ང་ཏང་འི་ཀ་སྐྱབས་གནས་དགེ་འདུན་གྱི་སྡེ་ཡང་ཕེབས་སེ་འདུག། ཡང་ཉམ་པོ་ཉམ་པོ་ལྷ་བླ་མའི་གྲོགས་འཕྲིན་ལས་ནང་ཉམ་པོ་ཏ་ལ་ནེ་འདེམས་སྐོ་ཟེར་ན་ཡང་ང་ཏང་ཁོང་ང་སང་བཏགས་ཏེ་བིང་ཅེས་སི་དུས་རན་ཏེ་ནོག། ཡང་དེ་རིང་ནེ་ཕར་ལ་ང་ཏང་བྷ་ར་ཏི་ཡ་ཇ་ན་ཏ་པར་ཊི་ཝར་ཀར་གུན་ནི་ནང་ཁུག་ག་ལྷ་བཞུགས་ས་ཙོགས་ང་ཏང་ངར་ཞིག་ཤེད་ཅིག་ཤུགས་ཤིག་ཡོང་དགོས། ཀ་བོའི་བཞག་སྟེ་སེ་ལ་དྭགས་སི་ཕུགས་སི་ཡར་རྒྱས་སི་ཕི་ཡ་ཙམ་ཞིག་སྲིད་བློན་ན་རེན་དར་མོ་དི་སྐུ་མདུན་ནེ་ཕྱག་ལས་མཛད་དེ་ཡོད། 2014་ནེ་ཕར་ལ་མག་དན་ཏིངས། ཡང་2019་ནེ་ཕར་ལ་རྩིག་པ་ལངས། ཡང་2024་སྟིང་ན་ལ་དྭགས་སི་ཡར་རྒྱས་སི་མ་ཁ་ང་ཐོག་བཀབ་ཅེས་སི་དུས་སླེབས་ཏེ་ཡོད། དེ་ཕི་ཡ་དེ་རིང་ང་ཏང་ཚང་མ་བིངས་ཏེ་ནང་ཚང་ཞིག་ན་སྐྱིད་སྡུག་ཡོང་ང་ནོག། ཚ་མང་ཉུང་ཆ་ནོག། ཨིན་ནང་ཏེ་ནང་ཚང་པོ་སུའང་ཆག་ཉན་ན་མ་ནོག། ཨིན་ན་བྷ་ར་ཏི་ཡ་ཇ་ན་ཏ་པར་ཊི་བོ་ངའི་ཕི་ཡ་སྲིད་དེ་ན་སྐྱེས་པའི་མ་ཁང་ཨིན་ནོག། ཡང་བྷ་ར་ཏི་ཡ་ཇ་ན་ཏ་པར་ཊིའི་ལྟ་བ་ནང་བསམ་ཚུལ་བོ་ངའི་ཤ་ཁྲག་རུས་སུ་མེད་ན་གཞན་ཏེ་སུ་ཞིག་གི་ཅི་ཇུས་ངན་ཅོད་ནང་ཨི་པར་ཊི་མ་ཁང་ངི་ནང་ནེ་སུ་ཞིག་ཡང་ཕིངས་ཏེ་བཏང་ཉན་ཅེས་མེད། དེ་རིང་མི་མཐུན་པའི་སྡེ་གུན་ལ་ངའི་སྔན་ལ་ཞུས་པིན་ཟླ་བཞི་ལྔ་སྔན་ལ་ང་ཡི་བོ་དྲི་མ་ཡོངས། མི་མཐུན་པའི་སྡེ་གུན་ནི་ཡི་བོའི་ནང་ང་མི་འདྲ་ཇུས་ངན་ལྡིངས་ཏེ་མིག་གཡས་གཡོན་གཉིས་ཀའི་ནང་ང་ཕ་རག་ཕེ་ཅེས་སི་བརྩོན་འགྲུས་ཅོས། དེ་རིང་ང་ཏང་རང་ཚང་ཀའི་ནང་ང་ང་ཏང་རང་ཚང་ཀའི་ནང་ང་ཁ་ཅིག་ཡོད་ཁན་བོའི་བཞག་སྟེ་སེ་སེམས་སྒྲིལ་ཏེ་ཡོད་ཁན་བོའི་བཞག་སྟེ་སེ་བྷ་ར་ཏི་ཡ་ཇ་ན་ཏ་པར་ཊི་ནང་ཚང་ང་པོ་ཁག་གཉིས་ཕུད་ཉན་ཅེས་མེད། ཏེའོ་དེ་རིང་ངེ་ལོ་ཁེལ་བཏང་སེ་ཞུ་ཡོད་ན། ཀོང་རེས་པར་ཊི་སི་རེལ་ཏོས་པ་བཞེངས་ཏེ་ནོག། ངེ་བཀྲ་ཤིས་བདེ་ལེགས་ཞུ། མ་གར་ཉེ་ཞ་མེན་ཌེཊ་པོ་ཉེ་ཞའི་ལྐོག་སྟེ་ཁྱོང་ཁན་མན། ཉེ་ཞ་རིལ་ཏེ་བཏང་ཁན་ཨིན་ལེ་པའི་བོཊ་པོ་ཅག་ག་ལ། ཏེ་བོ་ང་ཏང་ལ་དྭགས་སི་མི་མང་ཀུན་ལ་རྒྱུས་ཆ་གོས། དེ་རིང་BJP་སི་ཡར་རྒྱས་སི་མག་དན་བརྟན་པོ་ཅོ་ཐོང་ང་ཅིག་ནང་ཉེ་ཞ་རང་ངི་ཀར་གིལ་ལེ། ཉེ་ཞ་རང་ངི་ཀར་གིལ་ནེ་ཀོང་རེས་པར་ཊི་སི་ལེ་པའི་བོཊ་པོ་ཕུལ་བ་ད་ལ་ཉེ་ཞའི་རིལ་ཏེ་བཏང་ཁན་ནི་མེན་ཌེཊ་ཨིན། ཅང་ཉེ་ཞ་རྩོད་དེ་ཁྱོང་གོ་ཆོད་ཁན་ནི་མེན་ཌེཊ་མན། ཉེ་ཞའི་ཏེ་བོའང་གཟིགས། རིག་འཛིན་ཇོ་ར་ས་བའི་དང་པྲེས་ཀོན་ཕེ་རེན་སི་ནང་ང་ཏེ་བོ་མོལ་ལ་མཛད། ཀར་གིལ་ལི་མུ་སུལ་མཱན་གུན་ན་ཕུག་བཏང་སེ་མེ་གཏུགས་ཏེ། ལ་དྭགས་སི་སིཊ་པོ་ནང་པའི་སིཊ་ཨིན་མོལ་ཏེ་ཁོང་གུན་ལ་ཚེར་མང་བཙུགས་ས་མཛད། ང་ཏང་ཏེ་བོ་ཧ་གོ་གོས་ས་ནོག། ཨི་བོ་བོཊ་ཅག་ཅེས་ནང་ཀར་གིལ་ལོ་པའི་བོཊ་པོ་ཅིག་ཅིག་སྒྲིལ་ཏེ་ལེ་ཀོང་རེས་སི་ནི་ཡད་པོ་ཏེ་བོ་ནོག། རྒྱལ་ཁ་བོ་ཀར་གིལ་ལོ་ནེ་ཨིན་ཌི་པེན་ཌེནཊ་ཀེན་ཌི་ཌེཊ་ལ་སལ་ཏེ་ཨིན་ཌི་ཡ་ཨེ་ལ་ཡན་སི་ནང་ང་སིཊ་ཁྱེར་ཅེས་སི་ཁོང་ནེ་ས་ཇི་སི་ནོག་ཨི་བོ། ང་ཏང་ང་ཏེ་བོ་ཧ་གོ་གོས་ས་ནོག། ང་ཏང་ང་ཏེ་བོ་ཧ་གོ་གོས་ས་ནོག། སྲིད་པོ་མིག་གི་མདུན་ནེ་མཐོང་ཁན་ནི་སྲིད་པོ་སྲིད་ཡོང་ང་མ་ནོག། པར་དེ་རྒྱབ་ནེ་རྩེ་ཁན་ནི་སྲིད་ཡོང་ང་ནོག། དེ་རིང་ང་ཏང་ངི་BJP་ནང་ང་ནང་པ་ནང་ཕྱི་པའི་ཁྱད་མེད། ལེ་ནང་ཀར་གིལ་ལི་ཁྱད་མེད། དེ་རིང་ཉེ་ཞའི་གཟིགས། པར་བོར་ཙ་ན་ཅའི་ལེ་ཨིན་འགྲོ་ཀར་གིལ་ཨིན་འགྲོ་བོད་ཨིན་འགྲོ་མུ་སུལ་མཱན་ཨིན་འགྲོ། ཡུལ་ཅིག་ཅིག་ག་མི་ཅིག་ཅིག་ག་ཡ་ཕེས་མ་ཅོ་ལས་ཅོ་ཁན་བོའི་བཞག་སྟེ་སེ་ད་ལན་ཀར་གིལ་ལོ་ནེ་ཙམ་ཞིག་གི་བོཊ་ཡོང་དུག་ཉེ་ཞའི་གཟིགས། ཉེ་ཞའི་གཟིགས་ཏེ་ཡོད། ཙམ་ཞིག་ཀར་གིལ་ལོ་ནེ་ང་ཏང་ཕྱོགས་སྐྱོར་ཡོང་ཅེས་ཡོད། དེ་རིང་ལེ་ཀོང་རེས་པར་ཊི་ཡ་ཏེ་བོའི་ཀ་ནེ་ཚེ་ལོང་ཁྱེར་ར་ཅིག་ནང་ཁོང་གུན་ནེ་འུག་སའི་ཅོ་ཅེས་སི་སི་ཊེཊ་མེནཊ་བཏང་ང་ད་རང་། ཤང་ཀུ་ཏྲ་ག་ཁད་ན་ཁོང་ན་ར་ལ་ཅོ་མི་ཟེར་ཁ་མེད་ཆ་དེ་རིང་ཡ། ངས་ཏེ་ཟ་ནེ་ཞུས་པིན། ཕུ་སྟོད་གངས་སེ་སྐོར་ཙ་ན་འབྲོང་རོག་པོ་ཕུག་མ་མི་ཟ་ཁ་མེད་ཆ་ཅན། ད་ལན་ཡང་ང་ཏང་ཏེ་བོ་སྟན་ཏེ་བཏང་ཅེས་ཨིན། ཡང་ང་ཏང་ཏེ་དུས་པོ་ལེབས་ཏེ་ནོག། དེ་རིང་ལ་དྭགས་སི་ནང་ཡོད་ཁན་ནི་མུ་སུལ་མཱན་གུན་ལ་ངས་ཞུ་བ་ཕུལ་ལད། ང་ཏང་ཧ་ཛ་རད་ཨི་མཱམ་ཧུ་སེན་ཨ་ལེ་ས་ལམ་མ་རྩི་ཁན་ནི་མི་ཨིན་ནོག། ང་ཏང་དྲང་པོའི་ལམ་ནེ་འགྲུལ་ཅེས་ཨིན་ནོག། ང་ཏང་བརྟན་པོའི་ལམ་ནེ་འགྲུལ་ཅེས་ཨིན་ནོག། ཀ་པར་ཊི་གུན་ནེ་ལ་དྭགས་སི་ཀ་ཟུ་ལུམ་ཅོད། ཀ་པར་ཊི་གུན་ནེ་ལ་དྭགས་པ་མགོ་སྐོར་བཏང་ངད། ཏེ་པར་ཊི་གུན་ལ་ཁ་རྐྱང་ཅེས་སི་ལན། ཐོ་རེ་མེ་ཏ་རིག་གི་20འི་ཞག་ག་ང་ཏང་ང་པདྨའི་མེན་ཏོག་ནན་ཏེ་བཏང་ཅེས་ཨིན་ནོག། ངས་མུ་སུལ་མཱན་གུན་ལ་ཤང་སྐུལ་ལད། ཉེ་ཞ་འཇིགས་སྣང་སྐུལ་ཅན། ཉེ་ཞ་འདྲོག་ཤུགས་ཅན། ཏེ་རེ་ཁ་བ་དར་ཤང་མཛད་དེ་བཞུགས། མུ་སུལ་མཱན་གུན་ནི་ཨི་ཏུ་མཛད། ཧ་ཛ་རད་ཨི་མཱམ་ཧུ་སེན་ནི་ཤ་ཧ་དད། ཏ་ཟི་ཡ་ཁ་ཆུལ་ལི་ནང་ཕིང་མ་ཅུག་ཁན་བོ་ཨིན་ན་NC་ནང་ཀོང་རེས་ཨིན་ན་མན། ཨིན་ན་མན་མུ་སུལ་མཱན་གུན་ནི་མོལ་ལ་མཛད་དེ་རིང་། བྷ་ར་ཏི་ཡ་ཇ་ན་ཏ་པར་ཊི་ན་རེན་དར་མོ་དི་སྐུ་མདུན་སར་ཀར་རི་ནང་སྐྱོད་དེ་ལོ་34འི་སྟིང་ན་ཀཤ་མིར་གྷ་ཊི་ནང་ང་ཧ་ཛ་རད་ཨི་མཱམ་ཧུ་སེན་ཨ་ལེ་ས་ལམ་སཱ་བི་ཤ་ཧ་དད་དི་ཀ་ཏ་ཟི་ཡ་ཕིང་ཅུག་ཁན་བོ་ཨིན་ན་པར་ཊི་ནོག། སུ་ཧ་གོས་ཁན་ནི་ཧག་བཏང་ཁན་བོ་ཨི་པར་ཊི་ནོག། ཡང་པར་ཊི་གུན་ནེ་རང་རང་ངི་ཀུར་སི་ཙལ་ཅེས་མ་ནེ་ཡོང་ཅེས་མན། དེ་རིང་མ་མང་པོ་ཞིག་གི་མི་མཐུན་པའི་སྡེ་གུན་ནེ་ང་ཕུག་གང་བཏང་། ཨ་ན་ལངས་ན་ཅི་རྒྱལ། ཏེ་ན་ལངས་ན་ཅི་རྒྱལ། ཨ་ན་བཞུགས་ན་ཅི་རྒྱལ། ངས་དུས་རྒྱུན་དུ་ཞུས་པིན། བྷ་ར་ཏི་ཡ་ཇ་ན་ཏཱ་པར་ཊི་སེ་ཀར་ཡ་ཀར་ཏ་ཅི་ཡ་ཟེར་ཅེན་ཁོང་ན་ཧ་གོ་ཅེས་མན། ཀ་ཟུག་གི་རྒྱ་གར་རི་ནང་ང་IAS ཨོ་ཕི་སར་ཞིག་ག་ལོ་མང་པོ་ཊྲེ་ནིང་བཏང་། ཀ་ཟུག་གི་ང་ཏང་ལ་དྭགས་སི་ཀའུཊ་རི་ནང་ང་སི་པ་ཟླ་9 10 15 ཊྲེ་ནིང་བཏང་། ཀ་ཟུག་ང་ཏང་པུ་ལིས་ཀུན་ལ་ཨུ་དམ་པུར་ལ་ཁྱེར་ཏེ་ཊྲེ་ནིང་བཏང་། ཏེ་སང་མ་ང་བྷ་ར་ཏི་ཡ་ཇ་ན་ཏཱ་པར་ཊི་ཀར་ཡ་ཀར་ཏ་ཞིག་ག་ཊྲེ་ནིང་བཏང་ང་ནོག། ཡང་ཏེ་ཊྲེ་ནིང་བཏང་མཁན་བོ་ཨི་ཟུག་ལྷ་མོ་ནང་མཉམ་པོ་ཆག་ཉན་ཅེས་མན། ང་ཏི་སང་སྐར་ཁོ་རང་བྷ་ར་ཏི་ཡ་ཇ་ན་ཏཱ་པར་ཊི་ནང་ནེ་ནོག། ང་ཏི་ཤིས་པོ་ཁོ་རང་ཤི་ཏེ་ནང་ནེ་BJP ལ་དྭགས་སི་ནང་ནེ་ལྡན་ཏེ་ནོག། ཡང་ང་ཏི་ཤིས་པོ་ལས་རྒྱུ་འབྲས་ལ་རྩི་ཀ་ནེ་ཤི་ཏེ་ནོག། ང་ཏི་ཤིས་པོ་ཚེ་འདི་ཕྱིའི་རྩི་ཀ་ནེ་ཤི་ཏེ་ནོག། ཏེ་ནེ་བདེན་པ་རང་ཙམ་ཅིག་འཇམ་དབྱངས་སྐུ་མདུན་ནི་དེ་རིང་ཚུགས་པ་ཕྱག་ལས་མཛད། ཏེ་ནེ་ཏེ་ལུས་མཁན་ཚང་མ་ད་ཉེ་རི་ཀ་ཏེ་ནེ་འགན་ཕོག་ཟིན་ནོག། ཏེ་ཕི་ཡ་ཏེ་ནེ་བདེན་པ་རང་ནམ་ཨིན་ནང་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ལ་དྭགས་སི་ཏེ་ནེ་ལི་ཌར་རི་ཚུལ་ལ་མདུན་ལ་བོར་རེ་ཏེ་ནེ་ཁོང་ཀ་ན་ཁ་ཏ་ལམ་སྟོན་ནེ་ནེ་ཅིག་ཏེ་ནེ་ཕྱག་ལས་མཛད་ལོ། ཏེ་ནེ་རྟིང་ཞུ་བ་ངས་ཏེ་ཞུ་ཨིན། ཙམ་ཅིག་ཏེ་ནེ་ཨི་ཀ་ཡོད་ཁན་ནི་ཀར་ཡ་ཀར་ཏ་ཨི་ཀ་སྐྱོད་དེ་ཡོད་ཚང་མ་ཇུ་ས་ལམ་ཞུས་ཏེ་ཏེ་ནེ་ཐོ་རེ་ན་ཕར་ལ་རང་རང་ངི་རི་ལྗོངས་རང་རང་ངི་ཡུལ་གུན་ནང་སྐྱོད་དེ་ཏེ་ནེ་རང་རང་ངི་མན་ཌ་ལི་ཀ་ཕྱག་ལས་མཛད་དེ་བདེན་པ་རང་ཏེ་ནེ་ཨི་ལན་བཀྲ་ཤིས་སྐུ་མདུན་དྲག་ཐུབ་ཅེས་པོ་ཏེ་ནེ་ང་ཏང་ཚང་མའི་ཕི་ཡ་མ་ཁག་ཅན་ཨིན་ནོག། ཏེ་ནེ་བདེན་པ་རང་ཡང་ང་ཏང་ཨི་ལི་ཌར་ཚང་མ་ཉེ་ཞའི་མདུན་ལ་སྐྱོད་ཅེས་ཨིན་ནོག། ཏེ་ཚུགས་པ་ཉེ་ཞ་ཚང་མའི་གོ་རོ་ནི་ཀ་སྐྱོད་དེ་ཕྱག་ལས་ཏེ་ནེ་མཛད་ལོ་ཞུས་ཏེ་ཞུ་བ་ཕུལ་ཅེན། མང་པོ་ཏེ་ནེ་ཨི་ཀ་ཊེམ་སྐྱོད་པ་ཅིག་ཚང་མ་ཁོ་ཆ་རུག། ཏེ་ཕི་ཡ་ཏེ་ནེ་ཡང་སྐྱར་BJP ནང་ཚང་སྒང་པའི་ཕྱོགས་ན་ཉེ་ཞ་ཙམ་ཏེ་ཨི་ཀ་ཕྱོགས་ཕན་ཚུན་ན་སྐྱོད་ད་མཛད། ཚང་མ་ལ་ཏེ་ནེ་སྙིང་ཐག་པ་ན་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཨིན། ཚང་མ་ལ་ཇུ་ལེ་ཐུགས་རྗེ་ཆེ།